ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܩܪܝܢܐ ܕܣܕܪܐ ܪܒܝܥܝܐ. ܡܫܪܚ ܒܕܪܫܐ ܕ22. ܕܪܫܐ ܕ22. ܐܝܢܝ ܕܪܫܐ ܕ22؟ ܕܒܪܝܬܐ. ܕܒܪܝܬܐ. ܐܟܐ ܕܒܪܝܬܐ. ܐܟܐ ܒܐܡܪܐ ܕܒܘܪܝܬܐ ܪܚܫܝ. ܐܝܐ ܗܐ ܗܘܠܗ ܒܛܠܬܐ ܟܠܗ ܡܚܕܐ ܩܪܐ ܪܚܫܝ. ܦܪܘܚܬܐ ܐܝܬܠܗ ܐܪܒܥ ܓܦ̈ܐ ܘܫܬ ܪܓܠ̈ܐ ܘܚܡܫ ܥܝܢ̈ܐ. ܘܐܝܬ، ܠܐ ܐܡܪܚ ܐܝܬ، ܘܐܝܬ ܬܠܬܐ ܐܕܫܝܢ ܕܕܒܘܪܝܬܐ، ܕܕܒܘܪܝܬܐ. ܐܠܦ ܡܠܟܬܐ، ܕܣܝܡܢ ܠܟܠܗܝܢ ܒܝܥ̈ܐ ܕܚܘܪܐ، ܘܚܕܐ ܡܠܟܬܐ ܣܦܩܐ ܠܚܘܪܐ. ܒܝܬ ܦܥܠ̈ܐ، ܕܝܣܦܝܢ ܕܚܘܢܫ ܟܟܪܝܬܐ ܘܢܝܢ ܒܬ̈ܐ ܘܣܛܪ. ܓܡܠ ܚܒܢܢ̈ܐ، ܕܠܐ ܥܢܝܢ ܒܝܢܐ، ܠܐ ܐܡܪܚ ܒܥܝܢܐ، ܒܝܢܐ ܦܘܠܚܢܐ، ܘܗܠܝܢ ܕܟܪ̈ܐ ܐܢܘܢ. ܡܦܝܕܚ ܛܪܦܢ. ܚܝܐ ܕܒܘܪܝܬܐ ܡܬܚܐ ܕ6 ܫܢܝܢ، ܘܠܐ ܫܠܝܐ ܣܟ ܡܢ ܦܘܠܚܢܐ، ܐܠܐ ܒܙܒܢ ܡܛܪܐ ܥܙܝܙܐ ܘܩܘܪܐ ܩܫܝܐ. ܘܠܪܘܚܩܐ ܕ10 ܡܝܠܝܢ ܦܪܩܐ ܡܢ ܟܘܪܐ. ܠܡܠܩܛ ܠܛܠܐ ܡܢ ܗܒܒ̈ܐ، ܘܡܢ ܗܘ ܛܠܐ ܥܒܕܐ ܟܟܪܝܬܐ، ܐܝܐ ܟܟܪܝܬܐ ܬܘ، ܠܐ ܝܠܗ ܡܬ ܙܩܦܐ ܪܫܐ ܕܝܗ، ܒܣ ܠܐ ܙܩܦܐ ܪܫܐ ܕܝܗ. ܟܟܪܝܬܐ، ܗܕܟܐ ܝܠܗ ܟܬܝܒܐ ܠܗ، ܓܘ طبع ܠܐ ܝܠܗ طبيعي. ܟܟܪܝܬܐ، ܐܢܐ ܟܟܪܝܬܐ. ܕܐܟܝ ܫܡ ܩܡܝܢܝ. ܘܪܘܚܩܐ ܕ10 ܡܝܠܝܢ ܡܢ ܟܘܪܐ. ܗܘܠܗ ܟܟܪܝܬܐ. ܕܡܢܗ ܕܘܫܐ ܘܩܝܪܘܬܐ. ܐܦ ܐܝ ܩܝܪܘܬܐ، ܠܐ ܝܠܗ ܡܬܐ. ܘܩܝܪܘܬܐ. ܐܝ ܠܐ ܝܠܗ ܐܬܝܠܗ ܚܠܛܐ، ܠܐ ܝܠܗ ܐܬܝܬܐ ܓܘ طبع، ܩܝܪܘܬܐ. ܐܟ ܗܕܟܐ ܝܠܗ ܗܘܝܠܗ، ܐܝܐ ܩܝܪܘܬܐ. ܐܝܐ ܙܩܦܐ ܠܐ ܝܠܗ ܡܬܠܗ ܘܩܝܪܘܬܐ. ܕܒܘܪܝܬܐ ܣܓܝ ܪܚܡܢ ܠܢܩܕܘܬܐ. ܘܚܕ، ܠܐ ܐܡܪܚ ܘܟܕ ܦܪܟܚܐ، ܘܚܕ ܚܙܝܢ ܣܥܬܐ ܡܕܡ ܒܚܘܪܐ، ܗܘ ܚܕܐ ܡܢܗܝܢ ܡܝܬܐ. ܡܚܕܐ ܠܒܪ ܡܦܩܢ ܫܕܝܢ ܠܐ، ܫܕܝܢ ܠܐ. ܘܐܝܬܠܗܝܢ، ܘܐܝܬܠܗܝܢ، ܠܐ ܐܡܪܚ ܐܝܬܠܗܝܢ، ܘܐܝܬܠܗܝܢ ܬܘ ܪܒܘܬ ܢܦܫܐ ܬܡܝܗܬܐ ܘܪܚܡܬ ܚܐܪܘܬܐ ܪܒܬܐ. ܠܐ ܓܪ ܡܩܒܠܢ ܕܢܘܟܪܝܐ ܥܠܝܗܝܢ ܢܫܬܠܛ. ܘܐܢ ܓܕܫ ܘܬܐ، ܠܐ ܐܡܪܚ ܘܬܐ، ܘܬܐ. ܟܠܗܝܢ ܐܚܕܐ، ܐܚܕܐ، ܐܝ ܕܟܦ ܩܪܚ ܠܗ، ܐܝ ܚܕ ܚܠܝܬܐ ܗܘܠܗ ܡܘܪܟܚ ܠܗ. ܝܥܢܝ ܠܐ ܩܪܝܐ، ܡܦܚܠܬܐ ܠܐ ܩܪܝܐ، ܗܘܠܗ ܡܒܛܠܐ ܠܗ، ܠܐ ܡܘܪܟܚ ܠܗ. ܐܝ ܐܚܕܐ ܡܬܟܢܫܢ ܘܣܥܝܢ ܥܠܘ. ܣܚܐ ܕܝܢ ܠܡܘܬܐ ܡܩܒܠܢ. ܘܘ ܥܠܕܒܒܘܬܐ ܐܦ ܐܟܐ، ܘܘ ܥܠܕܒܒܘܬܐ ܐܦ ܠܐ ܝܠܗ ܐܬܝܬܐ. ܘܘ ܥܠ ܕ، ܘܘ ܥܠܕ ܒܒܘܬܐ ܐܟܐ، ܥܠܕܒܒܘܬܐ ܐܝܐ. ܘܘ ܥܠܕܒܒܘܬܐ. ܘܘ ܥܠܕܒܒܘܬܐ ܠܐ ܪܥܝܢ. ܕܝܐ ܩܪܝܐ ܠܝ ܕܝܡ ܡܢܗܪܢܐ. ܕܒܘܪܝܬܐ، ܡܐ ܡܢܕܝ ܝܠܗ ܕܒܘܪܝܬܐ؟ ܚܕ ܕܒܪܝܬܐ ܝܠܗ، ܝܥܢܝ ܪܒܐ ܕܒܪܝܬܐ. ܕܒܪܝܬܐ ܐܝܬܠܢܝ، ܐܚܢܝ ܚܕܟܡܐ ܩܪܚ ܠܫܡܝ ܕܒܘܪܝܬܐ. ܐܝ ܕܒܪܝܬܐ ܐܝܢܝ ܝܠܗ، ܚܕܟܡܐ ܒܘܫ ܝܠܗ ܓܘܪܐ ܡܢ ܕܐܢܝ، ܐܘܐ ܩܪܚ ܫܡܐ ܕܝܗ ܕܒܫܐ. ܒܣ ܐܟ ܗܘܐ ܠܗ ܩܪܝܐ ܕܒܪܝܬܐ. ܐܘ ܕܒܫܐ ܕܝܠܢ ܕܘܫܐ، ܕܒܘܪܝܬܐ ܡܐ ܡܢܕܝ ܝܠܗ، ܐܝ ܐܢܐ ܣܠܚܐ، ܐܝ ܚܕ ܪܚܫܐ ܡܣܠܝܬܐ ܝܠܗ، ܠܐ ܝܠܗ ܡܚܕܝܐ، ܐܢܐ ܟܠܗ ܒܥܝ ܝܠܗ. حتى ܢܣܝ ܠܢ ܙܐ ܠܐ ܝܠܗ مشكلة. ܬܡܐ ܠܐ ܝܠܗ مشكلة ܣܒܒ ܝܗܒܐ ܠܢ ܕܘܫܐ. ܕܒܘܪܝܬܐ، ܕܒܘܪܝܬܐ، ܐܟ ܐܡܪܢ ܕܒܘܪܝܬܐ، ܪܚܫܝ ܦܪܚܬܐ، ܐܦ ܐܝ ܝܠܗ ܚܕ ܪܚܫܐ ܕܦܪܚܐ. ܐܝܬܠܗ، ܡܐ ܐܝܬܠܗ؟ ܐܪܒܥ ܓܦ̈ܐ، ܐܪܒܥ ܓܠܦܢ̈ܐ ܐܝܬܠܗ، ܐܪܒܥ ܓܠܦܢ̈ܐ ܐܝܬܠܗ. ܐܚܢܢ ܐܝܬܠܢ ܬܪܝ ܐܝܕܬ̈ܐ، ܐܝܬܠܗ ܐܪܒܥ ܓܠܦܢ̈ܐ. ܘܫܬܪܓܠ̈ܐ، ܐܚܢܢ ܐܝܬܠܢ ܬܪܝ ܐܩܠ̈ܐ، ܐܝ ܐܝܬܠܗ ܐܫܬܐ ܐܩܠ̈ܐ. ܘܚܡܫ ܥܝܢ̈ܐ، ܐܚܢܢ ܬܪܝ ܥܝܢ̈ܐ ܐܝܬܠܢ، ܐܝ ܐܝܬܠܗ ܚܡܫ ܥܝܢ̈ܐ. ܘܐܝܬ ܬܠܬܐ ܐܕܫܢ ܕܕܒܘܪܝܬܐ، ܐܝܬܠܢ ܬܠܬܐ ܬܗܪ̈ܐ، ܬܠܬܐ ܢܘܥ̈ܐ ܕܕܒܘܪܝܬܐ ܝܠܗ. ܐܝ ܩܕܡܝܬܐ ܡܐ ܩܪܝ ܫܡܐ ܕܝܗ ܐܘ ܕܐܠܦ، ܡܠܟܬܐ ܕܣܝܡܢ ܚܘܠܗܝܢ ܒܝܥܐ ܕܚܘܪܐ. ܡܠܟܬܐ، ܐܢܝ ܩܪܝ ܫܡܗ ܡܠܟܬܐ، ܬܡܐ ܣܒܒ ܐܢܝ ܝܬܒܝ ܕܣܝܡܢ ܚܘܠܗܝܢ ܒܝܥܐ، ܠܟܠܗ ܒܝܥܐ ܕܚܘܪܐ. ܕܚܘܪܐ ܡܐ ܡܢܕܝ ܝܠܗ؟ ܐܚܢܢ ܝܡܪܚ ܠܚܠܝܦܐ. ܚܠܝܦܐ ܗܘ ܡܚܒܝܬܐ ܕܝܗ ܝܠܗ، ܗܘ ܕܝ ܡܬܪܨܝ ܠܗ، ܝܡܪܝ ܠܗ ܚܠܝܦܐ. ܝܬܒܝ ܓܘ ܕܝܗ، ܐܟܐ ܒܝܬܒܝ ܒܪܫ ܕܝܗ، ܟܕ ܥܒܕܝ ܒܝܥܐ ܒܝܥܐ، ܐܢ ܒܝܥܐ ܥܒܕܝ ܕܘܫܐ. ܘܚܕܐ ܡܠܟܬܐ ܣܦܩܐ ܠܚܘܪܐ، ܒܣ ܚܕܐ ܡܠܟܬܐ ܝܬܒܐ ܪܫ ܕܐܘܐ ܚܠܝܦܐ، ܒܣ ܚܕܐ ܡܠܟܬܐ ܝܬܒܐ ܪܫ ܕܐܘܐ ܚܠܝܦܐ. ܦܥܠ̈ܐ، ܦܥܠ̈ܐ ܐܝܢܝ؟ ܐܢܝ ܕܦܠܚܝ، ܦܠܚ̈ܐ ܝܠܗ، ܗܘܠܗ ܡܢ ܕܡܠܟܬܐ، ܦܥܠ̈ܐ. ܕܝܣܦܝܢ ܬܚܘܢܫ ܟܟܪܝܬܐ، ܕܕܪܝ ܒܠܐ ܠܟܠܗ، ܐܟܐ ܟܟܪܝܬܐ ܠܟܠܗ ܕܘܫܐ، ܫܢܐ ܕܕܘܫܐ، ܟܠܗ ܟܟܪܝܬܐ. ܐܚܢܢ ܝܡܪܝ ܫܢܐ ܕܕܘܫܐ، ܚܕܟܡܐ ܝܡܪܝ ܫܡܥܐ ܕܕܘܫܐ. ܬܚܘܢܫ ܟܟܪܝܬܐ. ܘܢܝܢ ܒܬ̈ܐ، ܒܢܝܬܐ ܕܒܬ̈ܐ، ܒܬ̈ܐ ܐܝܡܐ ܒܬ̈ܐ؟ ܐܝܐ ܒܬ̈ܐ ܕܐܟܝ ܕܝܢ ܒܐܡܪܐ ܛܠܝܚܘ، ܐܝܐ ܫܡܠܐ، ܐܝܐ ܡܐ ܝܡܪܝ ܫܡܐ ܕܝܗ؟ ܫܢܐ ܕܕܒܫܐ، ܫܢܐ ܐܝܐ. ܘܢܝܢ ܒܬ̈ܐ ܘܣܛܪ ܚܠܝܢܐ. ܓܡܠ ܚܒܢܢ̈ܐ ܕܠܐ ܥܢܝܢ ܒܥܝܢܐ ܦܘܠܚܢܐ، ܚܒܢܢ̈ܐ ܐܢܝ ܕܠܐ ܩܝܡܝ ܒܐܝ ܦܘܠܚܢܐ، ܟܘ ܫܘܠܐ ܠܐ ܝܗܒܐ ܝܠܗܝ، ܟܘ ܫܘܠܐ ܠܐ ܝܗܒܐ ܝܠܗܝ، ܘܗܠܝܢ ܕܟܪܐ ܐܢܘܢ، ܐܢܝ ܩܪܝ ܠܗ ܕܟܪܐ، ܕܟܪܐ ܐܢܝ ܠܐ ܡܨܝ ܥܒܕܝ، ܐܝܢܐ ܐܝܢܝ ܥܒܕܝ ܒܣ ܐܢܐ ܢܩܒ̈ܐ، ܐܢܐ ܕܝܠܗ ܒܐܡܪܐ ܡܠܟܬܐ، ܐܢܝ ܡܠܟܬܐ ܥܒܕܐ. ܐܟ ܗܘܠ ܡܪܐ ܟܡܐ ܝܠܗ ܚܝܐ ܕܒܘܪܝܬܐ، ܡܐ ܦܝܕܚ ܛܪܦܝܢܝ. ܚܝܐ ܕܒܘܪܝܬܐ ܡܬܚܐ ܕ6 ܫܢܝܢ̈ܐ، ܚܝܐ ܕܒܘܪܝܬܐ ܡܬܚܐ ܕ6 ܫܢ̈ܐ. 6 ܫܢ̈ܐ. ܘܠܐ ܫܠܝܐ ܣܟ ܡܢ ܦܘܠܚܢܐ، ܘܠܐ ܟܠܝܐ ܣܟ ܐܒܕ ܡܢ ܦܘܠܚܢܐ ܕܝܗ. ܫܡܥܝ ܦܠܚܐ، ܟܐ ܦܠܚܐ ܪܫ ܫܢܐ ܕܕܒܫܐ، ܫܢܐ، ܟܐ ܦܠܚܐ ܪܫ ܫܢܐ ܩܕ ܥܒܕܐ ܕܘܫܐ. ܐܝܡܢ ܟܐ ܫܠܝܐ؟ ܗܘܠ ܡܪܐ ܠܐ ܫܠܝܐ ܣܟ ܡܢ ܦܘܠܚܢܐ، ܐܠܐ ܐܝܡܢ ܒܙܒܢ ܡܛܪܐ ܥܙܝܙܐ، ܐܝ ܒܝܢ ܕܐܬܝ ܡܛܪܐ ܚܝܠܢܐ، ܘܩܘܪܐ ܩܫܝܐ، ܘܩܪܬܐ ܬܘܝܐ ܚܝܠܢܬܐ، ܬܘܝܐ ܪܒܐ ܩܪܬܐ، ܒܣ ܐܝ ܒܝܢ ܟܠܝ ܕܐܬܝ ܪܒܐ ܡܛܪܐ ܘܬܘܝܐ ܪܒܐ ܩܪܬܐ. ܘܠܪܚܩܐ ܕ10 ܡܝܠܝܢ ܦܪܩܐ ܡܢ ܟܒܪܐ. ܘܠܪܚܩܐ ܕ10 ܡܝܠ̈ܐ ܟܐ ܦܪܩܐ ܡܢ ܟܒܪܐ ܕܝܗ، ܡܢ ܚܠܝܦܐ ܕܝܗ. 10 ܡܝܠ̈ܐ، ܒܣ 10 ܡܝܠ̈ܐ ܪܚܩܐ ܡܢ ܚܠܝܦܐ ܕܝܗ. ܐܟ ܗܘܠ ܡܪܐ ܠܡܠܩܛ ܠܛܠܐ ܡܢ ܗܒܒ̈ܐ. ܡܐܝܟܐ ܟܐ ܐܟܠܐ ܠܗ ܚܠܐ ܕܝܗ ܛܠܐ، ܠܡܠܩܛ ܟܐ ܠܩܛܐ ܠܛܠܐ ܡܐܟܘܠܬܐ ܕܝܗ. ܡܢ ܡܐ ܡܢܕܝ؟ ܡܪܫ ܗܒܒ̈ܐ ܘܪܕܐ، ܡܪܫ ܘܪܕܐ ܗܘ ܟܐ ܐܟܠܐ. ܕܐܟܝ ܕܝܢܐ ܒܐܡܪܐ ܡܢ ܗܕܟ ܝܡܪܝ ܐܝܐ ܕܒܘܪܝܬܐ ܝܠܗ، ܝܥܢܝ ܡܦܚܠܬܐ، ܕܘܫܐ أصلي، ܕܘܫܐ ܠܐ أصلي. ܫܩܝܠ ܕܪܫܐ ܐܚܪܢܐ ܕܘܫܐ أصلي. أصلي ܐܝܢܝ ܝܠܗ؟ ܐܢܝ ܕܝܗ ܓܘ ܛܘܠܢ̈ܐ، ܕܝܗ ܐܟܠܝ ܡܢ ܘܪܕܐ، ܡܢ ܕܐܢܝ ܡܢܕܝܢ̈ܐ ܕܝܗ ܡܐܟܘܠܬܐ ܕܝܗܝ. ܐܢܐ ܕܝܠܗ ܐܟܐ ܕܝܗ ܥܒܕܝ ܠܗ ܓܘ ܡܬܘܬ̈ܐ، ܕܝܗ ܥܒܕܝ ܠܗ ܓܘ ܡܕܝܢܬ̈ܐ، ܐܢܝ ܡܐ ܡܢܕܝ؟ ܕܐܟܝ ܕܝܢܐ ܒܐܡܪܐ ܕܪܝ ܫܟܪ ܩܕܡܝ. ܕܪܝ ܫܟܪ ܩܕܡܝ ܐܝܡܢ ܕܡܬܝ، ܡܐ ܡܬܝ ܦܝܫܐ ܡܐܟ ܫܟܪ. ܐܘ ܐܚܪܢܐ ܝܡܪܝ ܠܗ أصلي. ܐܘ أصلي ܕܝ ܫܩܠܝ ܠܗ ܡܢ ܗܒܒ̈ܐ. ܠܡܠܩܛ ܠܛܠܐ ܟܐ ܐܟܠܐ ܠܗ ܚܠܐ ܕܝܗ ܡܢ ܗܒܒ̈ܐ. ܘܡܢ ܗܘ ܛܠܐ ܥܒܕܐ ܟܟܪܝܬܐ ܕܡܢܗ ܕܘܫܐ ܘܩܝܪܘܬܐ. ܗܘܠ ܡܪܐ ܡܢ ܗܘ ܛܠܐ، ܡܢ ܕܐܘܐ ܐܝܟܠܐ، عفواً، ܐܝܡܢ ܕܚܪܝܐ ܠܗ ܚܠܐ ܕܝܗ ܐܝ ܕܘܫܐ ܚܪܝܐ، ܐܝܡܢ ܕܚܪܝܐ ܠܗ ܥܒܕܐ ܟܟܪܝܬܐ، ܝܥܒܕܐ ܫܢܐ، ܘܡܢܗ ܐܟܐ ܕܘܫܐ، ܟܟܪܝܬܐ ܝܥܢܝ ܕܘܫܐ، ܕܡܢܗ ܕܘܫܐ ܘܩܝܪܘܬܐ، ܕܡܢܗ ܕܝܗ ܕܘܫܐ، ܕܐܟܝ ܕܐܡܪܢ ܕܘܫܐ ܘܩܝܪܘܬܐ، ܐܝܐ ܫܡܥ ܫܢܐ، ܫܢܐ ܕܕܘܫܐ. ܕܒܘܪܝܬܐ ܣܓܝ ܪܚܡܐ ܢܩܕܘܬܐ. ܐܡܪ ܕܒܘܪܝܬܐ ܪܒܐ ܒܥܝܐ ܝܠܗ ܬܡܝܙܘܬܐ. ܕܝܗ ܦܝܕܐ ܗܢܝ ܕܐܟܝ ܒܥܝܐ ܝܠܗ ܬܡܝܙܘܬܐ، ܪܒܐ ܒܥܝܐ ܝܠܗ ܬܡܝܙܘܬܐ. ܘܚܙܝܢ ܣܥܬܐ ܡܕܝܢ ܒܚܘܪܐ. ܘܐܝܡܢ ܕܚܙܝܐ ܚܕ ܫܚܬܐ، ܫܚܬܐ ܕܚܕ ܡܢܕܝ ܐܒܬ ܚܘܪܐ ܕܝܗ، ܚܠܝܦܐ ܕܝܗ، ܒܝܬܐ ܕܝܗ، ܚܠܝܦܐ ܕܝܗ. ܐܘ ܚܕܐ ܡܢܗܝ ܡܝܬܐ، ܐܘ ܚܕ ܡܢܝܗܝ ܡܝܬܐ، ܕܐܟܝ ܕܐܟ ܐܡܪܐ، ܝܥܢܝ ܐܝܬ ܕܡܝܬܝ ܘܚܕܟܡܐ ܓܗ̈ܐ، ܕܐܟܝ ܐܡܪܐ ܐܫܬܐ ܫܢ̈ܐ ܚܝܝ، ܐܟܐ ܐܢ ܚܕ ܡܢܝܗܝ ܡܝܬܐ، ܡܚܕܐ ܠܒܪ ܡܦܩܢ ܫܕܝܢܐ، ܡܚܕܐ ܗܪ ܒܗܝ ܥܕܢܐ ܠܒܪܝܐ ܡܦܠܛܐ ܠܗ ܘܫܝܬܐ ܠܗ. ܝܥܢܝ ܕܒܘܪܝܬܐ ܗܪ ܗܝ ܥܕܢܐ ܐܝܡܢ ܕܚܙܐ ܠܗ ܚܕ، ܗܘܝܐ ܡܝܬܐ ܗܪ ܒܗܝ ܥܕܢܐ ܒܫܩܠܝ ܠܗ ܘܠܒܪܝܐ ܒܫܝܬܝ ܠܗ. ܘܐܝܬ ܠܗܝ ܬܘ ܪܒܬ ܢܦܫܐ ܬܡܝܗܬܐ، ܘܐܝܬ ܠܗܝ ܡܢܕܪܫ عزة النفس ܡܥܘܓܒܬܐ، عزة النفس، ܝܥܢܝ ܒܥܝ ܠܗ ܓܢܝܗܝ، ܝܥܢܝ ܕܐܟܝ ܪܒܐ ܡܥܘܓܒܬܐ. ܘܪܚܡܬ ܚܐܪܘܬܐ ܪܒܬܐ، ܐܝ ܡܚܒܝ ܠܗ حرية ܪܒܐ، ܪܒܐ ܡܚܒܝ ܠܗ حرية، ܬܘ ܚܐܪܐ ܒܓܢܗ ܒܬ ܐܙܠ ܠܩܛܝ ܚܕ ܡܢ ܚܒܒ̈ܐ ܘܒܕܪܝ ܐܬܝ ܓܘ ܚܠܝܦܐ ܕܝܗ، ܪܒܐ ܒܥܝ ܠܗ، ܠܐ ܒܥܝ ܐܦ ܚܕ ܕحاكم ܐܠܗ، ܒܓܢܗ ܝܐܙܠ ܘܝܐܬܝ، ܕܪܝ ܚܕ ܓܪܬܐ ܓܘ ܚܠܝܦܐ ܕܝܗ. ܠܐ ܓܪ ܡܩܒܠܢ ܢܘܟܪܝܐ ܥܠܝܗܝ ܡܫܬܠܛ. ܣܒܒ، ܓܪܐ ܚܕ ܒܬ ܐܬܝܐ ܣܒܒ، ܠܐ ܩܒܠܝ ܕܢܘܟܪܝܐ ܚܕ ܪܚܫܐ ܐܚܪܢܐ ܕܐܬܐ ܕܠܐ ܗܘ ܕܒܘܪܝܬܐ ܕܢܘܟܪܝܐ ܥܠܝܗܝ ܢܫܬܠܛ، ܥܠܝܗܝ ܥܒܕܝ حكمܐ. ܠܐ ܩܒܠܝ ܕܢܘܟܪܝܐ ܥܠܝܗܝ ܥܒܕ حكمܐ، ܢܫܬܠܛ، ܝܥܢܝ حاكم ܐܠܝܗܝ. ܐܢ ܓܕܫ ܐܘܬܐ ܐܢ ܡܩܘܡܢܘܬܐ ܝܠܗ ܚܕ ܡܢܕܝ، ܟܠܗܝܢ ܐܚܕܐ ܡܬܟܢܫܢ ܘܣܥܝܢ ܥܠܘܗ. ܟܠܝܗܝ ܡܘܚܕܕܐ ܐܢܐ ܕܒܘܪܝܬܐ، ܐܢܐ ܦܥܠܘ ܡܠܟܬܐ، ܡܘܚܕܕܐ ܟܦܫܝ ܘܣܥܝܢ ܥܠܘܗ ܘܣܢܕܝ ܠܚܕܕܐ، ܣܥܝܢ ܥܠܘܗ ܝܥܢܝ ܣܢܕܝ ܐܠܗ، ܣܢܕܝ ܠܚܕܕܐ، ܗܘܝ ܡܢ ܕܚܕܕܐ، ܝܥܢܝ ܗܘܝ ܡܢ ܡܗܝܪܝ ܡܚܕܕܐ، ܗܘܝ ܡܢ ܕܚܕܕܐ، ܣܢܕܝ ܠܚܕܕܐ. ܣܚܐ ܕܝܢ ܝܢܐ ܠܡܘܬܐ ܡܩܒܠܢ، ܡܘܬܐ ܐܝ ܩܒܠܝ ܠܗ. ܝܥܢܝ ܕܐܟܝ ܕܐܡܪܝ ܓܢܗ ܡܩܛܠܝ ܠܗ، ܠܡܘܬܐ ܡܩܒܠܝ ܠܗ، ܘܗܘ ܥܠܕܒܒܘܬܐ ܠܐ ܪܥܝܢ، ܕܫܡܢܝܘܬܐ ܠܐ ܩܒܠܝ. ܝܥܢܝ ܡܘܬܐ ܡܩܒܠܝ ܠܗ، ܒܣ ܕܫܡܢܝܘܬܐ ܕܚܕ، ܬܘ ܕܫܡܢܝܘܬܐ ܐܠܗ، ظالم ܐܠܗ ܠܐ ܩܒܠܝ ܠܗ. ܐܟܐ ܐܝܬܠܢܝ ܕܘܪܫܐ ܕܝܗ. ܐܝܬܠܢ ܕܘܪܫܐ ܕܝܗ، ܐܦ ܐܝ ܗܕܟ ܡܦܠܛܚ ܠܗ، ܠܐ ܝܙܚ ܟܠܗ ܡܦܠܛܚ ܠܗ. ܐܟܐ ܕܘܪܫܐ ܕܕܒܪܝܬܐ. ܐܠܦ. ܒܣ ܦܘܢܝܐ، ܒܣ ܦܘܢܝܐ. ܟܡܐ ܓܦ̈ܐ ܘܚܡܪܚ ܠܗ ܐܝܬ ܠܕܒܘܪܝܬܐ. ܟܡܐ ܓܦ̈ܐ ܕܐܟܝ ܐܡܪܢ ܓܠܦܢ̈ܐ. ܘܚܡܪܚ ܠܗ ܟܡܐ ܐܩܠ̈ܐ ܐܝܬ ܠܕܒܘܪܝܬܐ. ܐܟܐ ܒܣ ܥܝܢ̈ܐ ܠܐ ܝܠܗ ܡܨܘܬܐ، ܒܣ ܐܡܪ ܟܡܐ ܓܦ̈ܐ. ܟܡܐ ܓܦ̈ܐ، ܟܡܐ ܓܦ̈ܐ ܝܠܗܝ؟ ܐܪܒܥ، ܐܪܒܥ. ܕܐܟܝ ܕܐܡܪ ܗܘܐ ܠܝ ܓܘ ܡܢܗܪܬܐ ܐܪܒܥ ܓܦ̈ܐ. ܐܪܒܥ ܓܠܦܢ̈ܐ. ܐܟܐ ܘܚܡܪܚ ܠܗ ܘܫܬ ܪܓܠ̈ܐ. ܘܫܬ ܪܓܠ̈ܐ. ܐܟܐ، ܐܝܟ ܡܪܐ ܐܪܒܥ ܕܝܠܗ ܢܩܒܐ. ܐܪܒܥ ܓܦ̈ܐ ܐܝܬܠܗ ܕܒܘܪܝܬܐ. ܘܫܬ ܪܓܠ̈ܐ، ܫܬ ܓܝܛܐ ܢܩܒܐ ܝܠܗ ܐܬܝܐ. ܡܪܝܡ ܐܢ ܕܒܫܩܠܝܬܘܢ ܠܗ ܓܘ ܣܕܪܐ ܚܡܝܫܝܐ. ܐܪܒܥ ܛܐ ܢܩܒܐ ܘܫܬ ܓܝܛܐ ܢܩܒܐ. ܐܪܒܥ ܓܦ̈ܐ ܘܫܬ ܪܓܠ̈ܐ. ܐܪܒܥܐ ܓܠܦܢ̈ܐ ܐܝܬܠܗ ܘܐܫܬܐ ܐܩܠ̈ܐ. ܚܙܢܝ ܒܝܬ. ܒܝܬ ܡܐ ܝܠܗ ܡܪܐ؟ ܒܝܬ. ܟܡܐ ܐܕܫܢ ܐܢܝ ܕܒܘܪܝܬܐ؟ ܟܡܐ ܬܗܪ، ܟܡܐ نوع ܕܒܘܪܝܬܐ ܐܝܬܠܢܝ؟ ܟܡܐ ܐܕܫܢ؟ ܬܠܬܐ. ܘܕܚܕ، ܐܝ ܕܝܠܗ أساسي، ܐܝ ܕܒܓܢܗ ܕܝܗ ܣܦܩܐ ܪܫ ܟܟܪܝܬܐ، ܡܪ ܫܡܐ ܕܝܗ ܣܦܩܐ ܪܫ ܪܫܢܐ؟ ܡܠܟܬܐ، ܡܠܟܬܐ. ܘܕܬܪܝ، ܦܥܠ̈ܐ، ܟܠܗ ܕܝ ܓܡܥܝ ܠܚܕܕܐ، ܦܥܠ̈ܐ، ܕܝ ܦܠܚܝ ܟܠܗ ܡܚܕܕܐ. ܘܕܬܠܬܐ، ܚܒܢܢ̈ܐ، ܐܢܐ ܐܘܪܙܐ ܝܠܗܝ، ܟܘ ܫܘܠܐ ܠܝܘܕܝ، ܚܒܢܢ̈ܐ ܝܠܗ، ܟܣܠܢ̈ܐ ܝܠܗܝ. ܚܒܢܢ̈ܐ، ܟܣܠܢ̈ܐ. ܓܡܠ، ܐܝ ܡܟܐ ܡܬܩܐ ܕܒܘܪܝܬܐ ܠܛܠܐ، ܐܝ ܡܟܐ ܡܪܐ ܡܢ ܐܝܟܐ، ܡܢ ܐܝܟܐ ܐܝ ܡܬܪܣܐ ܕܒܘܪܝܬܐ ܠܐܟܠܐ، ܐܝ ܫܩܠܐ ܕܒܘܪܝܬܐ ܠܐܟܠܐ. ܡܬܪܣܐ ܕܒܘܪܝܬܐ ܠܐܟܠܐ، ܡܢ ܐܝܟܐ؟ ܡܢ ܡܐ ܝܫܩܠܐ ܠܗ ܕܐܟܝ ܕܐܡܪܝ ܛܠܐ ܕܒܘܪܝܬܐ ܠܝ ܚܠܐ ܕܝܗ، ܡܢ ܐܝܟܐ ܡܗܨܠܐ ܠܝ ܚܠܐ ܕܝܗ، ܡܢ ܐܝܟܐ ܝܫܩܠܐ ܠܗ، ܚܙܐ ܡܐ ܒܬ ܐܡܪܚ، ܡܢ ܐܝܟܐ ܡܬܪܣܐ ܠܗ، ܡܢ ܗܒܘ̈ܐ، ܡܢ ܗܒܘ̈ܐ. ܕܠܬ، ܚܙܐ ܕܠܬ ܡܐ ܝܠܗ ܒܐܡܪܐ ܠܢ. ܐܡܬ ܫܠܝܐ ܕܒܘܪܝܬܐ ܡܢ ܦܘܠܚܢܐ، ܒܣ ܕܒܘܪܝܬܐ ܝܠܗ. ܐܡܐ ܫܠܝܐ ܕܒܘܪܝܬܐ ܡܢ ܦܘܠܚܢܐ، ܐܡܐ ܫܠܝܐ ܡܢ ܦܘܠܚܢܐ، ܒܙܘܢ، ܒܙܘܢ ܡܛܪܐ، ܒܙܘܢ ܡܛܪܐ ܥܙܝܙܐ، ܘܡܐ ܐܚܪܢܐ؟ ܒܙܘܢ ܡܛܪܐ ܥܙܝܙܐ ܘܩܘܪܐ ܘܩܪܬܐ، ܩܘܪܐ ܩܫܝܐ. ܩܫܝܐ، ܩܫܝܐ. ܐܘ ܒܬ ܐܡܪܚ ܠܗ ܩܫܝܐ ܐܘ ܩܫܝܐ. ܐܘ ܡܛܪܐ ܩܫܝܐ. ܝܥܢܝ ܡܦܚܠܬܐ، ܩܪܬܐ ܩܫܝܐ، ܝܥܢܝ ܚܝܠܢܬܐ. ܒܬ ܗܘܝ ܪܒܐ ܩܪܬܐ. ܐܪܐ ܪܚܡܐ ܕܒܘܪܝܬܐ ܠܚܐܪܘܬܐ، ܡܐ ܐܡܝܪ ܓܘ ܡܢܗܪܬܐ ܕܝܗ ܕܐܟܝ ܩܪܝ ܠܗ. ܐܪܐ ܪܚܡܐ ܕܒܘܪܝܬܐ ܠܚܐܪܘܬܐ، ܗܐ. ܐܪܐ، ܒܬ ܐܡܪܚ ܐܝܢ، ܗܐ، ܝܥܢܝ نقطة ܗܐ، ܠܐ ܝܠܗ ܒܐܡܪܐ ܗܐ، ܐܝܢ، ܐܝܢ. ܪܚܡܬ ܠܚܐܪܘܬܐ ܪܒܬܐ، ܪܚܡܬ ܐܝ ܡܚܒܐ. ܪܚܡܬ، ܗܘܠܗ ܪܚܡܬ، ܐܟܐ ܕܐܟܝ ܕܝܠܗ ܐܟܐ ܟܬܝܒܬܐ. ܪܚܡܐ ܒܬ ܐܡܪܚ ܗܐ، ܪܚܡܐ ܠܚܐܪܘܬܐ ܪܒܬܐ، ܐܝ ܡܚܒܐ. ܪܚܡܬ ܠܚܐܪܘܬܐ، الحرية، ܠܚܐܪܘܬܐ ܪܒܬܐ، ܪܒܐ. ܪܚܡܬ ܠܚܐܪܘܬܐ ܪܒܬܐ، ܗܐ ܡܚܒܐ الحرية ܪܒܐ. ܐܦ ܕܒܘܪܝܬܐ ܦܪܝܩܐ ܠܢ، ܝܕܥ ܠܢ ܡܐ ܝܠܗ ܕܒܘܪܝܬܐ، ܝܕܥ ܠܢ ܡܐ ܝܠܗ ܦܘܠܚܢܐ ܕܒܘܪܝܬܐ. ܕܝܗ ܒܬ ܐܙܠܢ ܚܕ ܕܪܫܐ ܐܚܪܢܐ، ܕܪܫܐ ܕ23. ܒܬ ܐܙܠܢ ܕܪܫܐ ܕ23. ܚܙܚ ܗܠ ܦܪܩܐ ܕܐܢܐ ܟܡܐ ܡܨܝܢ ܩܪܝܢ ܠܘܟܘܢ ܡܢ ܕܝܗ. ܕܪܫܐ ܡܐ ܝܠܗ؟ ܦܠܣܛܝܢܐ. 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 ܕܝܗ ܒܩܪܝܢܐ، ܒܩܪܚ ܠܗ ܗܕܝ ܗܕܝ. ܦܠܣܛܝܢܐ. ܦܠܣܛܝܢܐ، ܪܝܫ ܣܪܛܐ ܚܕ ܓܪܬܐ. ܦܠܣܛܝܢܐ ܐܝܬ ܐܬܪܐ ܕܫܟܚ ܠܓܒܐ ܡܕܢܚܝܐ ܕܝܡܐ ܡܨܥܝܐ. ܘܥܒܪ ܒܗ ܢܗܪܐ ܕܝܘܪܕܢܢ، ܗܘ ܕܢܒܥ ܡܢ ܛܘܪ̈ܐ ܓܪܒܝܝ̈ܐ ܘܡܓܕܐ ܒܝܡܐ ܡܝܬܐ. ܦܠܣܛܝܢܐ ܐܪܥܝ، ܗܝ ܗܘܠܗ ܒܛܠܬܐ ܐܪܥܝ، ܟܠܗ ܡܥܕܒ ܩܪܚ ܠܗ. ܕܪܚܡܝܢ ܘܡܩܕܫܝܢ ܠܗ، ܘܡܩܕܫܝܢ ܠܗ، ܟܠܗ ܚܝܠܐ. ܒܢܝ̈ܢܫܐ ܡܢ ܬܘܕܝܬ̈ܐ ܟܠܗܝܢ. ܒܓܪ ܒܝܬ ܠܚܡ، ܕܗܘܐ ܐܬܝܠܕ ܡܪܢ ܝܫܘܥ ܡܫܝܚܐ. ܘܬܘ ܢܨܪܬ ܐܝܟܐ ܕܐܬܪܒܝ، ܠܐ ܡܥܕ ܐܬܪܒܝ، ܕܐܬܪܒܝ ܘܚܝܐ ܡܬܚܐ ܕ30 ܫܢܝܢ. ܡܐ ܦܝܕܚ ܛܪܦܢ. ܘܟܦܪܢܚܘܡ، ܟܦܪܢܚܘܡ، ܘܫܪܟܐ ܕܡܕܝܢܬ̈ܐ، ܘܩܪܝܐ ܕܘܗܝܢ ܐܟܪܣ ܣܒܪܬܐ، ܕܫܝܢܐ ܘܕܚܘܒܐ. ܘܥܒܕ ܬܕܡܪܬܐ. ܐܝ ܐܢܐ نقطة ܝܠܗ ܐܬܝܐ، ܐܢܐ ܓܘ طبع ܝܠܗ ܐܬܝܐ. ܘܥܒܕ ܬܕܡܪܬܐ. ܬܕܡܪܬܐ، ܗܪ ܕܐܟܝ ܝܠܗ ܐܬܝܐ. ܘܥܘܕ، ܗܕܟܐ ܝܠܗ. ܘܥܘܕ، ܐܘ ܚܕ ܝܠܗ ܒܣ ܗܕܟܐ ܝܠܗ ܐܕܝܐ. ܬܕܡܪܬܐ. ܐܦ ܚܕ. ܗܕܟܐ ܝܠܗ ܒܣ ܐܘܐ ܝܠܗ. ܬܕܡܪܬܐ. ܘܥܘܕ. ܘܥܘܕ ܬܕܡܪܬܐ ܪܘܪܘܬܐ، ܪܘܪܘܬܐ. ܘܝܕܒܐ، ܠܐ ܐܡܪܚ ܝܕܒܐ، ܘܝܕܒܐ ܦܪܝܫܐܝܬ ܡܕܝܢܬ، ܐܦ ܐܝ نفس الحالة، ܡܕܝܢܬ ܩܘܕܫܐ ܐܘ ܟܕ ܐܘܪܫܠܡ. ܐܝܟܐ ܕ23، ܕܐܡܪܚ 230 ܘܐܬܩܒܪ، ܠܐ ܐܡܪܚ ܘܐܬܩܪ، ܘܐܬܩܒܪ، ܘܩܡ ܡܢ ܒܝܬ ܡܝ̈ܬܐ. ܒܐܘܪܫܠܡ، ܠܐ ܐܡܪܚ ܒܐܘܪܫܠܡ، ܒܐܘܪܫܠܡ ܡܫܬܚܐ ܥܕܬܐ ܛܒܝܒܬܐ ܘܥܬܝܩܬܐ ܕܩܝܡܬܐ، ܕܩܝܡܬܐ. ܘܩܐܡ ܒܗ ܬܘ ܡܣܓܕܐ، ܐܚܪܝ ܟܕ ܡܣܓܕܐ، ܡܣܓܕܐ ܝܠܗ، ܠܐ ܡܣܓܕܐ. ܡܣܓܕܐ. ܐܚܪ ܐܡܝܪܗ ܡܣܓܕܐ. ܡܣܓܕܐ. ܐܝܐ ܠܐ ܝܠܗ. ܐܟܐ ܡܣܓܕܐ، ܚܕ ܫܠܐ ܡܩܡܝܢܝ، ܡܣܓܕܐ ܕܡܫܬܡܐ ܩܘܒܬ ܫܘܥܐ، ܩܘܒܬ ܫܘܥܐ. ܘܠܗܠ ܡܢܗ ܡܣܓܕܐ، ܟܠ ܚܕ ܕܘܣ ܝܠܗ، ܡܣܓܕܐ ܐܚܪܢܐ، ܐܚܪܢܐ، ܐܠܦ ܠܐ ܩܪܝܐ، ܐܚܪܢܐ، ܐܚܪܢܐ، ܣܓܝ ܡܝܩܪ ܠܘܬ ܡܫܠܡܢ̈ܐ، ܘܗܘܝܘ ܡܣܓܕܐ ܪܚܝܩܐ، ܡܣܓܕܐ ܪܚܝܩܐ. ܟܠܗܘܢ ܟܪܣܛܝܢ̈ܐ ܘܡܫܠܡܢ̈ܐ ܡܬܝܐܒܝܢ ܠܡܣܥܪ ܦܠܣܛܝܢܐ ܘܠܡܬܒܪܟܘ ܒܗܠܝܢ ܕܘܟܝܬܐ. ܐܠܐ ܗܘ ܐܬܪܐ ܚܒܝܒܐ ܐܝܬܘ ܗܫܐ ܒܐܝܕܝ ܨܗܝܘܢܝ̈ܐ، ܨܗܝܘܢܝ̈ܐ. ܐܝܠܝܢ ܕܛܪܕ، ܐܝ ܘܘ ܠܐ ܩܪܝܐ، ܕܛܪܕ، ܕܛܪܕ ܠܗܘܢ، ܛ جمع ܝܠܗ. ܥܡܘܪ̈ܘܗܝ ܩܕܡܝ̈ܐ ܘܫܩܠ، ܐܦ ܐܝ ܘܘ ܠܐ ܩܪܝܐ، ܫܩܠ ܠܗܘܢ، ܛ جمع ܝܠܗ. ܐܪܥܬܗܘܢ ܘܒܬܝܗܘܢ. ܒܛܠܘܡܝܐ ܘܪܚܩ، ܐܝܐ ܩܠܒ ܕܐܙܠ ܘܘ، ܐܘ ܩܘܦ ܦܚܠܬܐ ܐܝ ܘܘ ܓܝ ܠܐ ܩܪܝܐ، ܘܪܚܩ، ܡܘܪܚܩ ܠܗܘܢ. ܘܕܪ، ܐܦ ܐܝ ܘܘ ܠܐ ܩܪܝܐ، ܘܕܪ، ܝܥܢܝ ܒܪܒܙ ܠܗܘܢ، ܛ جمع ܝܠܗ، ܐܢܘܢ ܒܟܠ ܐܬܪ̈ܘܢ. ܒܪܡ ܕܚܝܠܝܢܢ، ܐܟܐ ܕܚܝܠܝܢ ܚܢܢ، ܒܣ ܕܐܡܪܚ ܕܚܝܠܝܢܢ، ܕܡܫܠܡܢ̈ܐ ܘܟܪܣܛܝܢ̈ܐ ܡܢ ܒܢܝ̈ ܐܬܪܐ ܢܬܚܝܕܘܢ، ܘܒܬܪ ܙܒܢܐ ܢܣܒܘܢ ܠܐܪܥܬܗܘܢ ܡܢ ܐܝܕܝ ܛܠܘܡܐ. ܢܗܦܟܘܢ ܐܢܝܢ ܠܡܪܝܗܝܢ ܢܡܘܣܝ̈ܐ ܘܗܕܐ ܡܢ ܒܥܘܕܪܢ، ܡܢ ܐܟܐ ܛܦܘܪܐ ܒܬ ܠܪܫ ܡܝܡ، ܒܣ ܚܘܬܐ ܕܝܗ ܡܢ. ܡܢ ܒܥܘܕܪܢ ܐܠܗܐ ܘܝܨܝܦܘܬ ܐܡܘ̈ܬܐ، ܪܚܡܬ ܫܠܡܐ ܘܚܝܢܘܬܐ، ܫܠܡܐ ܘܚܝܢܘܬܐ. ܚܕ ܓܗܐ ܚܪܬܐ ܒܩܪܝܢܐ، ܚܕ ܓܗܐ ܚܪܬܐ ܒܩܪܝܢܐ ܒܝܢܐ ܚܢܫܝ ܒܫ ܠܐ ܝܕܥܢ ܓܘ ܕܝܗ. ܦܠܣܛܝܢܐ، ܦܠܣܛܝܢܐ ܐܝܬ ܐܬܪܐ ܕܫܟܚ ܠܓܒܐ ܡܕܢܚܝܐ ܕܝܡܐ ܡܨܥܝܐ، ܘܥܒܪ ܒܗ ܢܗܪܐ ܕܝܘܪܕܢܢ، ܗܘ ܕܢܒܥ، ܐܘ ܕܢܒܥ ܡܢ ܛܘܪ̈ܐ ܓܪܒܝܝ̈ܐ ܡܓܕ ܒܝܡܐ ܡܝܬܐ. ܦܠܣܛܝܢܐ ܐܪܥܝ ܕܪܚܡܝܢ ܘܡܩܕܫܝܢ ܠܗ ܒܢܝ̈ܢܫܐ ܡܢ ܬܘܕܝܬ̈ܐ ܟܠܗܝܢ. ܘܓܪ ܒܝܬ ܠܚܡ ܕܗܘܐ ܐܬܝܠܕ ܡܪܢ ܝܫܘܥ ܡܫܝܚܐ، ܘܬܘ ܢܨܪܬ ܐܝܟܐ ܕܐܝܬ ܪܒܝ ܘܚܝܐ ܡܬܚܐ ܕ30 ܫܢܝܢ. ܘܟܦܪܢܚܘܡ ܘܫܪܟܐ ܕܡܕܝܢܬ̈ܐ، ܘܩܪܝܐ ܕܘܗܝܢ ܐܟܪܙ ܣܒܪܬܐ ܕܫܝܢܐ ܘܕܚܘܒܐ. ܘܥܒܕ ܬܕܡܪܬܐ ܪܘܪܒܬܐ ܥܒܝܕ ܒܗ ܦܪܝܫܐܝܬ ܡܕܝܢܬ ܩܘܕܫܐ ܐܘ ܟܕ ܐܘܪܫܠܡ، ܐܝܟܐ ܕܨܛܠܒ ܘܡܝܬ ܘܐܬܩܒܪ ܘܩܡ ܡܢ ܒܝܬ ܡܝ̈ܬܐ. ܒܐܘܪܫܠܡ ܡܫܬܚܐ ܥܕܬܐ ܛܒܝܒܬܐ ܘܥܬܝܩܬܐ ܕܩܝܡܬܐ، ܘܩܐܡ ܒܗ ܬܘ ܡܣܓܕܐ ܕܡܫܬܡܥ ܩܘܒܬ ܫܘܥܐ. ܘܠܗܠ ܡܢܗ ܡܣܓܕܐ ܐܚܪܢܐ ܣܓܝ ܡܝܩܪ ܠܘܬ ܡܫܠܡܢ̈ܐ ܘܗܘܝܘ ܡܣܓܕܐ ܪܚܝܩܐ. ܟܠܗܘܢ ܟܪ̈ܣܛܝܢܐ ܡܫܠܡܢ̈ܐ ܡܬܝܐܒܝܢ ܠܡܣܥܪ ܦܠܣܛܝܢܐ ܘܠܡܬܒܪܟܘ ܒܗܠܝܢ ܕܘܟܝܬܐ، ܐܠܐ ܗܘ ܐܬܪܐ ܚܒܝܒܐ ܐܝܬܘ ܗܫܐ ܒܐܝܕܝ ܨܗܝܘܢܝ̈ܐ. ܐܝܠܝܢ ܕܛܪܕ ܥܡܘܪ̈ܘܗܝ ܩܕܡܝ̈ܐ ܘܫܩܠ ܐܪܥܬܗܘܢ ܘܒܬܝܗܘܢ ܒܛܠܘܡܝܐ ܘܪܚܩ ܘܕܪ ܐܢܘܢ ܒܟܠ ܐܬܪ̈ܘܢ. ܒܪܢ ܕܚܝܠܝܢܢ ܕܡܫܠܡܢ̈ܐ ܘܟܪ̈ܣܛܝܢܐ ܡܢ ܒܢܝ̈ ܐܬܪܐ ܢܬܚܝܕܘܢ ܘܬܪ ܙܒܢܐ ܢܣܒܘܢ ܠܐܪܥܬܗܘܢ ܡܢ ܐܝܕܝ ܛܠܘܡܐ. ܢܗܦܟܘܢ ܐܢܝܢ ܠܡܪܝܗܝܢ ܢܡܘܣܝ̈ܐ، ܘܗܕܐ ܡܢ ܒܥܘܕܪܢ ܐܠܗܐ ܝܨܝܦܘܬ ܐܡܘܬܐ ܪܚܡܬ ܫܠܡܐ ܘܚܝܢܘܬܐ. ܕܪܫܢ ܙܐ ܦܪܩ ܠܗ ܐܚܪܝܐ، ܡܢܗܪܢ ܠܗ ܚܕ ܕܪܫܐ ܐܚܪܢܐ، ܦܪܩ ܠܗ ܕܪܫܐ، ܡܢܗܪܢ ܘܕܘܪܫܐ ܕܝܗ ܙܐ ܡܚܠܠܚ ܠܗ. ܚܕ ܕܪܫܐ ܐܚܪܢܐ. ܕܝܗ ܕܪܫܐ ܦܪܩ ܠܗ.